ཏེ་ནེ་ང་ཏང་ཌི་པི་རེ་ཤན་ཟེར་དུག་ཧ་ལ་ལེ། ང་ཏང་ཁོང་ཁྲོ་སེམས་སི་ཟིན་མོ་ཟེར་དུག་པ་ལེ། མང་ཆེ་ད་ཌི་པི་རེ་ཤན་ན་ཅི་ཆ་ཟེར་ན་ང་ཏང་པར་སིས་ཊེནཊ་ལོ་མུཌ་ཟེར་ར་ནོག་ལེ། མ་ཏ་ལབ་ཏུས་མ་ནེ་མང་ཆེ་པོ་ཁོང་ཁྲོ་ན་ལུས་ཤེས་ཧ་ལ་ལེ། མ་ནེ་ཅ་ཡེ་ངེ་ཞེ་ལ་ག་ཏེ་ཕི་ཡ་རྒྱུ་མཚན་ཅིག་ཡོད་འགྲོ་ཡ་མེད་འགྲོ། ངེ་ཞེ་མ་ནེ་ཚེར་ཀ་ཞིག་ན་ལུས་ཤེས་ཅ་ཡེ། ཏེ་བེ་ཀེ་ངེ་ཞེ་ལས་ཨིན་འགྲོ། ངེ་ཞེ་རི་ལེ་ཤན་ཤིབ་ཨིན་འགྲོ། ཅི་ནང་མ་ནང་ཅི་ཚང་མ་ཅོས་སེ་སྟིང་ནེ་ཡ་ཅི་ཚང་མ་སའི་ཡོད་ན་ངེ་ཞེ་ཁོང་ཁྲོ་ན་ལུས་ཤེས་ཅིག་ལེ། ཉིས་པ་ཁེ་ཏེ་ན་ངེ་ཞེ་ཏེ་བེ་བཞག་སྟེ་ཁེ་ཏེ་ན་མ་ནེ་ཧོབ་ལེས་ནེས་ཟེར་ནོག་ལེ། ད་ཅང་རྒྱལ་ལ་ཆ་ཅེས་མི་རག། ཝརཐ་ལེས་ནེས་ཟེར་ནོག་ལེ། ང་མ་ནེ་རྒྱལ་ལ་མ་ནེ་མ་འདྲག། ང་ཅང་ཅོ་ཉན་ཅེས་ཐབས་ཅེས་མི་རག། ཏེ་ནེ་ཏེ་བེ་བཞག་སྟེ་ངལ་ཁན་ཅིག་ཡོང་ནོག་ལེ། ལེ་ཐར་ཇི་ཟེར་ར་ནོག་ལེ། ཏེ་ནེ་ང་ཏང་ disinterested in social activities ཀ་ན་ཁེ་ཏེ་ན་ང་ཏང་ཉེན་གུན་མཛའ་མོ་ཁྲོ་པ་གུན་སུ་ཉམ་པོ་སྤེ་ར་བཏང་ཉིན་མི་འགྲོ་ཅེས། གཅིག་པོ་དུག་ཉིན་འགྲོ་ཅེས། ཏེ་ནེ་མ་ནེ་མི་ཚེ་བོ་མ་ནེ་སྐྱིད་པོ་མི་རག་བསམ་ཅེས། ཏེ་ནེ་པར་པར་ར་ཏེ་བེ་བཞག་སྟེ་ང་ཏང་གཟུགས་པོའི་ཐོག་ནེ་སོ་མེ་ཊིག་སིམ་ཊམ་སང་ཡོང་བ་ཟེར་ར་ནོག་ལེ། ཀ་ན་ང་ཏང་གཟུགས་པོ་གུན་ནེ་མཇུག་ཟིན་མོ་ཡོང་ཁན། མགོ་ཚག་བཏང་ཁན། ཏེ་ནེ་ཡང་ང་ཟུ་མོ་སོག་པོ་ཞིག་ད་ཡོང་ཅེས་མ་ན་ཧེ་བསམ་སྟེ་མ་ཏ་ལབ་ preoccupied with your physical health condition ཟེར་ར་ནོག་ལེ། གལ་ཏེ་ཨི་ཅ་ལག་བཞི་ཀ་ལྔ་ཀ་ག་ཡོང་བ་ན་ཏེ་ནེ་ཏེའོ་སང་གལ་ཏེ་ཌི་པི་རེ་ཤན་བོ་མང་རིག་ཆ་ན་ཏེ་ནེ་ངེ་ཞ་སུ་སའི་ཌལ་ཐོཊ་སང་ཡོང་སྲིད་ཅེ་ནོག། ཏེ་མི་མང་ཆེ་ཏེ་ང་ཏང་ཌི་པི་རེ་ཤན་ནང་ང་ཟེར་ར་ནོག་ལེ་སུ་སའིཌ་ཅོ་ཟེར་ར་ནོག། ད་ཨི་དང་ཏེ་ནེ་ཀྲའི་སིས་ནང་ང་ཌི་པི་རེ་ཤན་ཡོད་ན་མང་ང་སིམ་ཊམ་ཆ་ཅེས་ཡ་གལ་ཏེ་ཡ་མ་ནེ་ཏེ་མ་ནེ་ཊི་རི་གར་ཆ་ཅེས་སང་ཡོད་ཀྱག་ལེ། སོང་པ་ཨི་ཟུག་ངེ་ཞ་བསམ་མ་ན་ངེ་ཞ་ཡང་ངེ་ཞུན་ལེ། ཌི་པི་རེ་ཤན་ཁེ་ཏེ་ན་མེ་ནེ་ཇེ་བལ་ཨིན་ནོག་ལེ། ཌི་པི་རེ་ཤན་བོ་ཁེ་ཏེ་ན་ང་ཏང་བདེ་མོ་ཅོས་ཏེ་ཀོན་ཊྲོལ་ཅོ་ཉན་ཅེས་ཡོད་ཀྱག། ཌི་པི་རེ་ཤན་ནི་པེ་ཤེནཊ་མ་མང་པོ་ཡོད་ལེ། བིལ་ཀུལ་ཐིག་སོང་སྟེ་ང་ཏང་ཟེར་རན་ལེ་མ་ནེ་བིལ་ཀུལ་ཐིག་སོང་སྟེ་ཡང་མི་ཚེ་སྐྱིད་པོ་ཅོ་ཉན་ཅེས། ཡང་ཉིད་བདེ་མོ་ཡོང་ཅེས། ཡ་ཁམས་བདེ་མོ་ཁར་ཇི་བདེ་མོ་ཅོས་ཏེ་ཟ་ཉན་ཅེས། ཏེ་ནེ་མཛའ་བོ་ཁྲོ་པ་ཉམ་པོ་ཕི་ལོག་ག་སོ་ཤལ་པར་ཊི་སི་པེ་ཤན་ཅོ་ཉན་ཅེས། ཏེ་ནེ་མི་ཚེ་ན་ཡང་སྐྱིད་པོ་ཡོང་ཅེས། ཏེའོ་ཅོ་ཉན་ཅེས་ཡོད་ཀྱག། ཏེ་ཕི་ཡ་ངེ་ཞེ་ཌི་པི་རེ་ཤན་ཆ་འགྲོ། ཨེན་ཛའི་ཊི་ཆ་འགྲོ། ཏེ་ནེ་ངེ་ཞེ་ཏེ་བོའི་ཀ་ཚེར་ཀ་མ་ཛད་ད་ཏེ་བ་ཊ੍రిཊ་མེནཊ་ལེན་ཅེས་ལེ། ཇུ་ལེ།